नमस्कार जय श्री जगन्नाथ समस्त को आम घर आम बगीचा चैनल को बहुत बहुत स्वागत। सांग माने आपण माने सब केमिति अछंती मु तो बहुत भलरे अछि भगवान को दयारु समस्ते भलरे थांतु आउ समस्त को मु पुणी थरे स्वागत जनाउछि आम घर आम बगीचा चैनल को। बहु मात्रा रे मोर सब्सक्राइबर भाई भौणी माने बढ़ी समस्त को हृदय अशेष अशेष धन्यवाद एवं प्रभु जगन्नाथ को हृदय अशेष अशेष धन्यवाद। सकाळु सकाळु जहाँ सबू करिछि आजी डेली लाइफ रे मु सकाळु सकाळु जहाँ करे किछि किछि क्लिप्स आपण मानक सहित शेयर करछि। मु बाड़ी पटरे फूल तोलिबा सहित हमर बाड़ी बगीचा देखेबा सहित मु चाहा भी कर नैछि। चाहा करिकि मु छात ऊपर को पळे आछि। एबे किछि छात ऊपर भी किछि मु फूल तोळे एरा होछि दैनंदिन मोर डेली रूटीन। छात ऊपर किछि फूल तोଳି सारला परे मु छात उपरे किछि फूल तोड़िला समय रे मु भाबिली आपण मानक सहित किछि समय कथावार्ता हे जिबा जोथरे कि मते भी भल लागिवो आपण मानक भल लागिवो। कारण डेली मोर कर्तव्य हला डेली आपण मानक सहित गोटे लॉन्ग वीडियो मु डेली आपण मानक सहित गोटे लॉन्ग वीडियो सहित मोर डेली लाइफ आम घर आम बगीचा चैनल रे मु गोटे ब्लॉग वीडियो अपलोड करबा सहित प्रत्येक दिन सकाळ 7 रे हो कि संध्या 7 रे हो किछि मोटिवेशनल शेयर करे 4 मिनिट 3 मिनिट 2 मिनिट जति कि मो पखरे संभव हुए आपण माने बहु मात्रा रे देखंतु। मोर दुईटी चैनल माने गोटिए चैनल ले मोर दुईटी टॉपिक पड़े। गोटे रे हमर आम घर आम बगीचा आम घरर किचन जाबतीय काम ठाकुर पूजा आ ता सहित बाड़ी बगीचा सब किछि मो आपण मानक सहित शेयर करे। एबे मोर समय हो जाइए फूल तोड़ा कार्यटी सरी जाइए। तापर मु सार तो चा पी सारे मु टिके चाहा पी नौची। चाहा पी नहीं सारा पर मु मोर छात उपर आउ जो बाकी अच्छी घास बाछिबा ता सहित गछ रिपोर्टिंग करबा को गछ कटिंग हबो को गछ रे औषध पड़िबो एई सब काम सकाळ समयटा आमे सार मु देई थाउ। जहाँ भी हो सकाळ को केमती भलरे कटिबो सेति मु सर्वदा चिंतित थाए। कारण सकाळुटा जदि हमर भलरे कटि थाए ताले निश्चित दिन जाक आमर भलरे कटे। एई भितरे मु आपण मानकु देखै देछि मोर सदा बिहारी गछ मु आपण मानकु भी शॉर्ट वीडियो रे देखैथिले। ए गछ सब मु पिंचिंग करथिले आपण मान देखि परथो केते छोट छोट गछ रे मोर फूल कोबळ भाव रे देछि। सेति पई एई समय रे सदा बिहारी फूल पूजा करा जाय। सेति पई एई समय रे सदा बिहारी आउ एबे मु पळे आछि ठाकुर पूजा सारी मु किछि समय लाइव रे जॉइन करथिली। लाइव जॉइन कर साला परे मते हठात फोन आसिला जे हम घर को मेहमान आछुचंती आउ सेति पई मु पळे आसिली टिके रोसई फुसई करिया पई। रोसई करिया पई आज तो मंगलवार रे तो निश्चित नॉन वेज हेई परिबोनी जते आसंतु कुनिया जी भी आसंतु। सेति पई मु भाबिली आज पणस कठा तरकारी कर देबी भेंडी कलरा गोटा भजा कर देबी ता सहित मु कलरा चिप्स करथिली। मु आपण मानक सहित शेयर करिछि कि करिनी वीडियो रे मु तो जानि परनी। कारण मु निजे ही शूट करूछि निजे ही रोसई करूछि निजे ही सब किछि करूछि आउ किंतु मु कलरा चिप्स करथिली आज दी परे ता सहित हेइथला हमर आंबो खट्टा एतिकी हेइथला। जहाँ भी हो कुणिया आसते आज मुझे मान सहित पणस कठार केमती रेसिपीटा मुझे देखा। पणस कठा प्रथम काटिकी स्क्वायर स्क्वायर साइज साइज करके लुण हलदी पानी धोईकी रखी मुझे गोटे ग्लास पानी देकी टिके लुण हलदी सामान्य आवश्यक अनुसार देकी मात्र गोटे सीटी मारुची। एपटे कड़े तेल देकी गरम कर आलू को भाजापी आलू तो मुझे देखिले 5टा आलू काटी माने कहतनी समस्ते जो आमर पणस कठा तरकारीटा चिकेन तरकारी भली लगे मु प्राय से चिकेन तरकारी जेमती हुए सेई टाइप रे रोसई करूची। बहुत टेस्ट भी तरकारी बनी थिला। आपण माने देखुथिबे मो किचन रु आलू गुडी को मु भाजी की बाहर कर नै छी। आपण माने केमती करंती मु जाननी किंतु मु मोर सरल उपाय रे करे। आउ मोर एई भितरे पणस कठाटा भी गोटे हुइसिल दे देछि। मु छाणी की आलू भाजी साला परे सेई करे रे मु से पणस कठा गुडी को संतुल नउची। सामान्य लुण हलदी आउ आवश्यक अनुसार देकी मु संतुल नउची। भल भाबरे पणस कठाटी संतुल हे गला परे तापरे नेक्स्ट प्रोसेस रे मु मसला करिवि। एबे मु पणस कठा संतुला मोर प्राय हेई गलानी मु ताकू एबे बाहर करनेबी। बाहर कर साला परे आपण माने वीडियो टिकू कंटिन्यू देखुचंती सेति पई आपन को बहुत बहुत धन्यवाद। आ एई बळी भाबरे भल पाइबा दियंतु निश्चित
এইଭଳି ଭାବରେ ଭଲ ପାଇବା ଦେଲେ ମୁଁ ନିଶ୍ଚିତ ଆଗକୁ କିଛି ଭଲ ଆପଣମାନଙ୍କ ପାଇଁ ଆଣିପାରିବି। ସକାଳୁ ସକାଳୁ ଭିଡ଼ିଓ କାଲି ସୁଟ୍ କରିଦେଇଥିଲି କିନ୍ତୁ କାଲି ରାତିରେ ପୋଷ୍ଟ କରିବା ମୋତେ ସମ୍ଭବ ହେଇପାରିଲାନି। ସେଥିପାଇଁ ମୁଁ ସକାଳୁ ସକାଳୁ ପଳେଇ ଆସିଛି ଆପଣମାନଙ୍କ ସହିତ ଭିଡ଼ିଓ ଅପଲୋଡ଼ କରିକି। ତାପରେ ଭିତରେ ମୋର ପଣସ କଠା ସନ୍ତୁଳାଟା ହେଇଯାଇଛି। ମୁଁ ଟିକେ ସ୍ଲୋ ମୋସନରେ ଦେଖେଇ ଦେଇଛି। ଆଉ ପଣସ କଠା ସନ୍ତୁଳା ହେଇଗଲା ପରେ ମୁଁ ତାକୁ ବାହାର କରିନେବି ଗୋଟେ ବଡ଼ ଜାଗାକୁ ବାହାର କରିନେବି। ତାପରେ ମୁଁ ମୋର କରେଇରେ ପୁଣି ଆବଶ୍ୟକ ଅନୁସାରେ ତେଲ ଆଉ ଗୋଟା ମସଲା ଆଉ ପିଆଜ ମୁଁ ଦେଇକି ଭାଜି ନେବି। ଭାଜି ନେଇ ସାରିଲା ପରେ ମୁଁ ଏବେ ମସଲା ଆଡ଼୍ କରିବି। ଏବେ ଖାଲି ପିଆଜରେ ଆମର ହଳଦୀ ଗୁଣ୍ଡ, ଲଙ୍କା ଗୁଣ୍ଡ, ଧଣିଆ ଗୁଣ୍ଡ ଆଉ ଆମର ଗରମ ମସଲା ଦେଇ ମୁଁ ଭଲ ଭାବରେ ଲାଲ ହେବା ପର୍ଯ୍ୟନ୍ତ ଭାଜି ନେଇଛି। ତାପରେ ମୁଁ ମସଲା ଗୁଡ଼ିକ ଦେଇଦେବି। ଯେଉଁ ବାଟି ରଖିଥିଲି, ଯେଉଁ ଆମର ଅଦା ରସୁଣ ପିଆଜ ବଟା ହେଇଥିଲା, ସେଇ ମସଲାଟିକୁ ମୁଁ ଦେଇଦେବି। ଦେଇକି ମୁଁ ଭଲ ଭାବରେ ମସଲାଟିକୁ କଷିବି। ଯେତେ ମସଲା କଷାଯାଏ ସେତେ ତରକାରୀ ଟେଷ୍ଟ ଆସେ। ସେଥିପାଇଁ ମୁଁ ଭଲ ଭାବରେ ମସଲାଟିକୁ କଷୁଛି। ଏଇ ଭିତରେ ମୋର ଗେଷ୍ଟ ଆସି ପହଞ୍ଚି ଗଲେଣି। ସେଥିପାଇଁ ମୁଁ ଥଣ୍ଡା ଟିକେ ତାଙ୍କ ପାଇଁ କରିଦେଉଛି, କାରଣ ମୁଁ ମାଆଙ୍କୁ ଡାକିଲି, ମାଆ ଟିକେ ଥଣ୍ଡା ନେଇକି ଦେଇଦେଲେ। ତ ଏବେ ମୁଁ ମୋର ପଣସ କଠାଟିକୁ କଷୁଛି, କାରଣ ଭଲ କଷିବା ଦରକାର। ସେଇ ପଣସ କଠା ସେ କରେଇରେ ମୋର ଜାଗା ଧରୁନି। ସେଥିପାଇଁ ମୁଁ ଗୋଟେ ବଡ଼ ଡିସ୍ ନେଇଯାଇଛି। ବଡ଼ ଡିସ୍ରେ ମୁଁ ଓଜାଡ଼ିକି ଗରମ ପାଣି ଆଡ଼୍ କରିକି ମୁଁ ବସେଇଦେବି ତରକାରୀଟିକୁ। ବହୁତ ଭଲ ଲାଗୁଛି। ଆପଣମାନଙ୍କ ସହିତ ସବୁକିଛି ସେୟାର କରିବା ପାଇଁ ବହୁତ ଇଚ୍ଛା, କିନ୍ତୁ ହେଇପାରୁନି ସମ୍ଭବ। ଡେଲି ଭିଡ଼ିଓ ପୋଷ୍ଟ କରିବା ହେଇପାରୁନି। ଯାହା ବି ହେଉ ଚେଷ୍ଟା ମୁଁ କରିବି ଡେଲି ଭିଡ଼ିଓ ଦେବା ପାଇଁ। ଆପଣମାନେ ବହୁ ମାତ୍ରାରେ ମୋତେ ଜଏନ୍ କରିଛନ୍ତି, ସପୋର୍ଟ କରିଛନ୍ତି, ସବସ୍କ୍ରାଇବ୍ କରିଛନ୍ତି। ସେଥିପାଇଁ ଆପଣଙ୍କୁ ହୃଦୟରୁ ବହୁତ ବହୁତ ଧନ୍ୟବାଦ ଜ୍ଞାପନ କରୁଛି। ଏମିତି ମୋ ସହିତ ଯୋଡ଼ି ହେଇକି ରୁହନ୍ତୁ। ଆଗକୁ ନିଶ୍ଚିତ କିଛି ଶିକ୍ଷଣୀୟ ତଥ୍ୟ ମୁଁ ଦେବି। କାରଣ ଲଙ୍ଗ୍ ଭିଡ଼ିଓରେ ମୁଁ କୌଣସି ମୋଟିଭେସନାଲ୍ କହୁନି ଏଇଥିପାଇଁ କି, କାରଣ ଏଇଟା ହେଉଛି ଆମ ଘର ଆମ ବଗିଚା ଚ୍ୟାନେଲ୍। ଏଠି ମୁଁ ଘର ବିଷୟରେ ଆଉ ବଗିଚା ବିଷୟରେ କିଛି କହିବି। ଆଉ ମୋଟିଭେସନାଲ୍ ପାଇଁ ମୁଁ ଆପଣମାନଙ୍କ ପାଇଁ 5 ମିନିଟ୍ ସମୟ ନେଉଛି, ଯେଉଁଟାକି ମୁଁ ସକାଳ 7ଟାରେ ମୁଁ ସେୟାର କରିବି। ସକାଳ 7ଟାରେ ଯେଉଁଦିନ ସେୟାର ନ କରିପାରିବି, ସନ୍ଧ୍ୟା 7ଟାରେ ମୁଁ ସେୟାର କରିବି। ଆପଣମାନେ ବାସ୍ ଭିଡ଼ିଓଟିକୁ କଣ୍ଟିନ୍ୟୁ ଦେଖନ୍ତୁ। ଆଉ ଯେଉଁମାନଙ୍କର ଭଲ ଲାଗୁଛି ଭିଡ଼ିଓ ଦେଖିବା ପାଇଁ, ନିଶ୍ଚିତ ମୋତେ କୌଣସି କମେଣ୍ଟରେ କିଛି ସଜେଷ୍ଟ କରିପାରିବେ। ମୁଁ କେଉଁ ସମୟରେ ଭିଡ଼ିଓ ଦେଲେ ଭଲ ଲାଗିବ। ଏଇ ଭିତରେ ମୁଁ ପଣସ କଠା ତରକାରୀ ଗୁଡ଼ିକ ଡିସ୍କୁ ସିଫ୍ଟ କରିନେଇଛି। ତାପରେ ଏବେ ମୁଁ କରେଇରେ ଟିକେ ଗରମ ପାଣି ବସାଇ ଦେଇଛି। ସେ ଗରମ ପାଣି ଆଡ଼୍ କରିକି ମୁଁ ପୁଣି ଗ୍ୟାସ୍ରେ ବସାଇଦେବି। ଆଉ ଭଲ ଭାବରେ ସିଝିବା ପର୍ଯ୍ୟନ୍ତ ମୁଁ ଛାଡ଼ିଦେବି। ଏହିପରି ଭାବରେ ଆଜିର ମୋର କିଛି କାମ ମୋ କିଚେନ୍ରୁ ଆଜି ସକାଳକୁ ନେଇ ରାତି ପର୍ଯ୍ୟନ୍ତ ମୁଁ ଆପଣମାନଙ୍କ ସହିତ ସବୁକିଛି ସେୟାର କରିଛି। ଭିଡ଼ିଓ କେମିତି ଲାଗୁଛି ନିଶ୍ଚିତ ଭିଡ଼ିଓର ଲାଷ୍ଟରେ ଗୋଟେ କମେଣ୍ଟ ଦେବାକୁ ଜମାରୁ ଭୁଲିବେ ନାହିଁ।
এই ভিতরে হয়ে যাইছি সন্ধ্যা সন্ধ্যারে মু পড়ে আসি রুটি করিয়া ପାଇଁ ସବୁଦିନେ ତ ସନ୍ଧ୍ୟାର ଭିଡ଼ିଓ ମୁଁ ସେୟାର କରେନି ଆଜି ଟିକେ କ'ଣ ପାଇଁ ମନ ହେଲା ମୁଁ କହିଲି ଆଜି ଆପଣମାନଙ୍କ ପାଇଁ ମୁଁ ଭିଡ଼ିଓ ସେୟାର କରିଦିଏ କାରଣ ସନ୍ଧ୍ୟାରେ ମୁଁ ପ୍ରାୟ କିଛି କରେନି ଦିନରେ ଯେଉଁ ତରକାରୀ ଥାଏ ସେଇଟା ମୋର ହେଇଯାଏ କେବେ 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 ମୁଁ ଡାଲମା ଫାଲମା କରିନିଏ ଆଉ ସନ୍ଧ୍ୟାବେଳେ ପ୍ରାୟ ମୋ ଜଗନ୍ନାଥ ଜ୍ଞାନ ଦର୍ଶନରେ ଥାଏ ଅଡ଼ିଓ କ୍ଲିପ୍ସରେ କିଛି ସେୟାର କରିବା ପଣ୍ଡିତମାନଙ୍କ ସହିତ ଯୋଗାଯୋଗ ରହେ ଗୁଗଲ୍ ମିଟ୍ରେ ବି ଜଏନ୍ କରେ ସେଥିପାଇଁ ସନ୍ଧ୍ୟାବେଳ ସମୟଟା ମୁଁ ବେଶୀ କିଚେନ୍ରେ ବି ସମୟ ଦେଇପାରେନି କି କୌଣସି ଭିଡ଼ିଓ ସୁଟ୍ କରିପାରେନି କାରଣ ମୁଁ ଗୋଟେ ଜିନିଷରେ ଫୋକସ୍ କରେ ଜଗନ୍ନାଥଙ୍କର ନାମ ସଂକୀର୍ତ୍ତନ ହୁଏ ତା ସହିତ ଭାଗବତ ପାଠ ହୁଏ ତା ସହିତ ଗୀତା ଶ୍ରୀମଦ ଭଗବତ ଗୀତା ପାଠ ହୁଏ ତା ସହିତ ଜଗନ୍ନାଥଙ୍କ ତତ୍ତ୍ୱରେ ଆଲୋଚନା ହୁଏ ତା ସହିତ ଆମର ମହାଭାରତ ଭାଗବତ ରାମାୟଣ ସବୁ କିଛିର ଟପିକ୍ ସପ୍ତାହ ସାରା ଚାଲେ 6ରୁ 9 ସେଥିପାଇଁ ମୁଁ ପ୍ରାୟ ଆପଣମାନଙ୍କ ସହିତ ଯୋଡ଼ି ହେଇପାରେନି ସନ୍ଧ୍ୟା ରାତି ସମୟଟା ଆଜି ମୁଁ ଭାବିଲି ଶୀଘ୍ର ଶୀଘ୍ର ଟିକେ କରିଦିଏ ତାପରେ ମୁଁ ଜଏନ୍ ହେବି ଆଉ ସେଥିପାଇଁ ମୁଁ ଆପଣମାନଙ୍କ ସହିତ ଛୋଟ ଛୋଟ କ୍ଲିପ୍ସ କିଛି ନେଇଯାଇଛି ତାପରେ ପୁଅ ପାଇଁ ମୁଁ ବି ପରଟା 3ଟା କରି ନେଇଛି ଆଉ ଏଇଭଳି ଭାବରେ ଥିଲା ମୋର ଆଜି ସନ୍ଧ୍ୟାବେଳେ କିଛି କିଚେନ୍ର କାମ ଆଉ ଯାହା ହଉ ଭିଡ଼ିଓକୁ ଏତେ ସମୟ ଦେଖିଥିବାରୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ଆଜି ପାଇଁ ରହୁଛି ଜୟ ଜଗନ୍ନାଥ ନମସ୍କାର about words, but it sounds like you're envisioning an instrumental piece that truly captures a calm, beachy ambience. Since this one's not about lyrics, I'd suggest imagining soft finger picking on a sun-soaked guitar. Occasional melodic bends reminiscent of waves rolling ashore. A subtle pocket beat could mimic the rhythm of distant tides. Let the absence of vocals create room for the guitar to tell a